ଦେଲି। ଆଚ୍ଛା, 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 ଆଚ୍ଛା। ଇ ସାହେବ ବୋଲି ଗୋ ତତେ ଡାକ ଦେଲି। ଇ କାଣା ଦେମି ତତେ ମୁଇଁ ଗରିବ ଗୁଟେ। ହଁ, ହଁ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ଆଚ୍ଛା। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ଶୁନବେ ତ ମାମୁଁ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ସାହେବ ବୋଲି ଗୋ ତତେ ଡାକ ଦେଲି। ସାହେବ ବୋଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ମାମୁଁ ଗୋ, ଆଗୋ ଜନନୀ ଭଗିନୀ ତୁହି ଯାଏ। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁହି ଯାଏ। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ, ମାନବ ସନ୍ତାନ ତୋର ଗର୍ଭୁ ଜନମ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେଁ ତୋର ଛୁଆଟେ। ରେ ପିଲା, ତଥାପି ବି ନାଇଁ ଶୁନୁଛ ଯେ। ମା ତ ଲେଡ଼େ ବେଡ଼େ ହେଇକରି ପଡ଼ିଛେ, ଆର୍ କାଣା କେ ଶୁନବା? ମା ଶୁଇଛନ୍? ହଁ। ଇ ମାକେ ମୁଇଁ କେତେ ଆଶା କରି ଆଇଛି ଜାନିଛୁ? ଏ ମା, ମା କେ କେତେ କରିଛୁ? ମାର୍ କୁଲଟା ଗୁଟେ କେନ୍ତା କୁଲ ଜାନିଛୁ? କେନ୍ତାଟା ଗୁଲ ହେଇଥିବା? ମାମୁଁ ଗୋ, ହେନ୍ତା ନାଇଁ। ହଁ। ଆଗ ମା କୋଳ ଠାରୁ କୋଳ ନାହିଁ। ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ। ମା କୋଳ ଠାରୁ କୋଳ ନାହିଁ, ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାହିଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାହିଁ ଯିବୁ। ମାମୁଁ ଗୋ, ହଁ, ହଁ। ଲେଖେ ଉଗ୍ରସେନ ଛୋଟ ପିଲାଟେ। ଲେଖେ ଉଗ୍ରସେନ ଛୋଟ ପିଲାଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେଁ ତୋର ଛୁଆଟେ। ମାମୁଁ, ହେନ୍ତି ମୋର୍ କରମ୍ କେ କପାଲ ଫଟା କେଁ ବୋଲୁଛେଁ। କେ ଜାନିଛେ ମା, ତୋରଟା ଫଟା ହେଇଛେ କି ଖଟା ହେଇଛେ ଯେ। ଛି ରେ ମା, ତୁଇ ଖଟା ବୁଝୁଛୁ? ହଁ। ଦେଖ ତ, ଆମର ଛୁଆକେ ଚୁନା ହେଇଛେ। ଆଏଁ? ଆଜି 3 ଦିନ ହେଲା ଯେତେ ଉଷ କଷା କଲି, ହଁ। ଯେତେ ଦୋଲ ଦର୍ଶନ କଲି, ତଥାପି ବି ନାଇଁ ଛାଡୁଛେ। ଆହା, ଯେ ମନ୍ଦିର କେ ନାଇଁ ଆନଲୁ? ତୁଇ କାଁ ଉଷ କଷା ଜାନିଛୁ? ଏ ବା, ମୁଇଁ ଏବେ ବୈଦ, ବୈଦ ହେଲିନ। ତୁଇ ବୈଦ କାମ କରୁଛୁ? ହଁ, ହଁ। କାଁ କାଁ ଉଷ ଜାନିଛୁ ବତା ତ? କେନ୍ କେନ୍ ଉଷ? ହଏ। ଇ ଚୁନ୍ନାଟା। ହଁ। ହେନ୍ତା ଶୁଇ ପଡ଼ିଥିଲେ ଖାଲି ମିର୍ଚା ଟିକେ ବାଟିକରି ଦେଇଦେବୁ। ଛି ରେ ମା, ତୋର କଥାବାର୍ତ୍ତା ତିନ୍ ଠିକିନିଆ ଯାଉଛେ। ତିନ୍ ଠିକିନିଆ ଯିବା ନାଇଁ କେନ୍ତା କରି? ଯେନ୍ଟା ଜାନିଛୁ ବତେଇ ଦେ, ତୋର କଥା ରହେବା ଟିକେ। ଏ ମା, ଭନ ଭନ। ଇ ଚୁନ୍ନା ଉଷ ଭନ ଭନା ବୋଲି ବି ଅଛେ। ହଁ, ହଁ। ତାକେ କେନ୍ତା କି ଦେବୁ? ତାକେ ପେଇ ଦେବୁ ତିନ୍ ଦନା। ବୋଇଲେ ପାରାକେ ଛୁଆ ଡାଙ୍ଗ ବଲ। ପାରାକେ ପଟପାଟ। ଦେଖଲୁ ନନା କେନ୍ତା ଉଷ କଷା ବତଉଛେ ତୋର ନାତି। ଆର୍ କାଣା ଜାନିଛୁ କହ, ଭଲ୍ ଉଷ କଷା ଟିକେ ଦେ। ଆଁ? ହଁ ଗୋ ମାମୁଁ। ଆର୍ ବି ଜାନିଛ? କାଣା ଭୁଇଲି? ଜଣକର ବିପଦ ପଲକେ କାଲ୍ ମୁହାଁ ଦାଁତ ଦେଖଉଛେ, ଛି ମା, ମୁଇଁ ଯାଏସିନୁ। ଆଇଁ, ଆଇଁ। ମୁଇଁ ହେତି ଲାଗି ନାଇଁ ଆସେ ବସି। ନାଇଁ, ନାଇଁ, ତୁଇ ଆସଲୁ ଯେ ମନେ କଲୁ। କାଁ ଉଷ ଜାନିଛୁ? ଭୁଇଲି ଗୋ। ଭୁଇଲି? ହଁ। ହେଟା ମୁଇଁ ବି ତ ଜାନିଛେଁ। କେନ୍ତା କରି ପିଆସ? ମୁଇଁ ଛୁଆ ଜାନିକି 1.5 1.5 ଚାମୁଚ, 2 2 ଚାମୁଚ, 1.5 1.5 ଚାମୁଚ, 2 2 ଚାମୁଚ ଦେସି ନା। ହେତୁ ଲାଗି ତମର ଛୁଆଟା ନାଇଁ ଛାଡ଼ବାର୍। ତୁଇ କେନ୍ତା କି ଦେସୁ? ହେଟାକେ ପିଇ ଦେବୁ 3 3 ଦନା, 4 4 ଦନା, 5 5 ଦନା, 6 6 ଦନା, 7 7 ଦନା, 8 8 ଦନା। କାଲ୍ ମୁହାଁ ଥ ତ ଇ ବାଲୁ ଛୁଆକେ 6 6 ଦନା, 9 9 ଦନା, 10 10 ଦନା, 15 ଦନା ପିଆଲେ ହେ ଛୁଆ ହେବା କାଁ କହ? ଛୁଆ ପରେ ନାଇଁ ହୁଏ। ଆଗେ। ଆର୍ ଛୁଆ ହଉଛେ। ଆଗୋ ମାମୁଁ, ହେନ୍ତା ନାଇଁ, ଯେହେତୁ ମା ଦକ୍ଷିଣ କାଳୀ ଜଗତ ଜନନୀ ଆମର ସାମନାରେ ଅଛନ୍, ଇ ମାକେ ଟିକେ ଡାକିଦେଲା ଶୁନବେ। ଛି ରେ ମା, ହେଟା ମା କି ବା ହେଟା। ତୁଇ ଉହ୍ନା ଦେଲେ ମା ବଲ ଦଉଛୁ ନାଇଁ? ଉହ୍ନା ଯେ ଦେଲା ତ ମା ବଲ ଦେଲା। ହେଟା ଶୀତର ମାଡ଼େ ଉହ୍ନା ଦେଇ ଦଉଛନ୍। ଆଉ ଇଟା, ଇଟା? ଏଟା ଥଣ୍ଡାର ମାଡ଼େ। ହଁ। ଯେ ମାମୁଁ ଗୋ, ହି ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ଶୁନବେ ତ ମାମୁଁ? ମାମୁଁ ଗୋ, ହି ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ମାମୁଁ ଗୋ, ହି ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଚିହ୍ନି କରି ମତେ ରଖ। ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ମାମୁଁ ଗୋ, ଏ ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମା ଗୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମା ଗୋ ନିନ୍ଦା ହୋଇବ ପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମା ଲୋ, ଆଉ ମୁଁ ହେବି କାହାର? ଛୁଆ ହୋଇ ଯଦି ନା ଶୁଣିବୁ, ଆଉ ମୁଁ ହେବି ସିନା ପାଇଲେ, ମାଗେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣେମି ଜାନିଛୁ? ଆଗୋ, ଆଗୋ, ଆଡ଼େ ଆଗୋ ଜନନୀ ଧରି ତୋର ଖଣ୍ଡା ଗର୍ବର, ମାଲୋ ଧରି ତୋର ଖଣ୍ଡା ଗର୍ବର। ପଡ଼ିଲେ ବିପତ୍ତି ରଖିବୁ ଯତତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗୋ, ଆଗୋ, ଆଡ଼େ ହୁଏ ଗୋ ଜନନୀ ଧରି ତୋର ଖଣ୍ଡା ଗର୍ବର, ମାଲୋ ଧରି ତୋର ଖଣ୍ଡା ଗର୍ବର। ପଡ଼ିଲା ବିପତ୍ତି ରଖିବୁ ଯତତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଲେ ଡାକ ନ ଶୁଣିଲେ, ଉଗ୍ରସେନ ବଲେ ଡାକ ନ ଶୁଣିଲେ, ନିତ୍ୟ ହୋଇଲିନି ଦେଖ। ବ୍ରହ୍ମ କାଳିକା ଗୋ ମୁଣ୍ଡ ମାଲିକା ମା, ଏଥରେ ଶୁଣ ମୋର ଡାକ। ବ୍ରହ୍ମ କାଳିକା ଗୋ ମୁଣ୍ଡ ମାଲିକା ମା, ଏଥରେ ଶୁଣ ମୋର ଡାକ। ମାମୁଁ, ଏନ୍ତି ଏନ୍ତି ସକାଳ ପାଡ଼େ ଗଲେ ବି ନାଇଁ ଶୁନ ନ। ହଁ, ହଁ। ମୋର ଛୁଆ ପିଲାର ଘର୍, ମୁଇଁ ଯାଉଛେଁ ନ। ଯିବ ନ? ଆର୍ କାଁ କରବୁ ନାଇଁ? ଯା, ଯା, ଧୁବଲା ବାଲାର ସାଙ୍ଗେ ଯ। ଏ ବାବୁ, ଉଠ ରେ, ଯିମା, ଉଠ। ଏ ବା, ମୁକୁନ୍ଦ, ଉଠ। ଉଠ, ଯିମା, ମାଗୋ। ଯା ବୋଲେ ଦେଖ ତ, ତୋର ସରିଆ ଭାଗୁଛେ। କାଁ ହେଲା ନାଇଁ ଯିବୁ? ଦୁଃଖ ମନା ଲାଗ୍ସି ମତେ ଏନ୍ତାଟା। ତାର ମନେ ମନେ। ଯେ କାଁ ବୋଲୁଛୁ? ଯେ ତମେ ଇନକେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ମୁଇଁ କାହିଁ ଆଇଥିନି? ହଁ। ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଯେ ଶୁନଲେ? ନାଇଁ ଶୁନଲେ ଯେ ଦୁଃଖ ମନା ହିଁ ଘରକେ ଯାଉଥିଲି। ଆହା, ଯେ ଯିବାଟା ଯିବ। ହଁ। ତମର ସେଟା ଛୁଟି। ଇ ମା, ସେଟା ବୋଇଲେ କାଣା? ସେଟା ବୋଇଲେ ନାଇଁ ବୁଝିଲ? ଅହଁ। ସେଟା ବୋଇଲେ ତମର ନା। ଆର୍ ଛୁଟି ବୋଇଲେ ନାଇଁ ବୁଝିଲ? ନାଇଁ ବୁଝିଲି। କହିଦେବ। ଭଲେ ଥା, ଭଲେ ଥା। ହଏ, ତୁଇ ଭଲେ ଥା। ଏ ବାବୁ, ବିହା ହେଲୁ ନ? ନାଇଁ ହେବାର୍ ତାଲ୍ ହେମି ବୋଲୁଛେ। କିଏ ହେଲେ ବିହା ନାଇଁ ହେବାର୍ ବୋଲବା? ନାଇଁ, ନାଇଁ, ତମର ଲାଗି ନାଇଁ। ଯେ ମାମୁଁ ଗୋ, ଯେହେତୁ ସେ ଆମର ବାବୁ ଆସିକରି ଆମର କଳାର ସମ୍ମାନ ରଖିଛନ୍ତି, ହଁ, ହଁ। ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଦେବ ନା ଦେଖ। ହରି ବୋଲ। ଯାହିଁ ଗଲେ ବି ସର୍ବ ଶୁଭରେ যাব ନା ଦେଖ। ହରି ବୋଲ। ଆଉରି ବାରେ। ହରି ବୋଲ। ଏ ମା। ତୁମର କାକା ଠାନୁ ବଲ ଗୋ ମାତୃ। ହଏ, ହଏ, କାକି ବଛେ, ବଡ଼ ମା ନାଇଁ ବଲୁ। ବଡ଼ ମା ବୋଲି ଯାଉଛେ। ଯେ ମୋର ନା କେ ହେଲା କି ନାଇଁ? ହେଲା କି ନାଇଁ ବୋଲଛ? ହଏ। ମୋର ମନ ନାଇଁ। ତୁଇ ଅଣଗଥ ତ ପଛେ, ଆର୍ କୁତେ ହେସୁ ଗଛେ କାଁ ବସି। ମୁଇଁ ଯାହେଁ ଗଛ ଦେସି, ତାହେଁ ଖୁତାସି। ହଏ ଗୋ, ଏତେ ତ ଲୁକ ବାକ ଚିହ୍ନିଛନ୍ ଜାନିଛନ୍। ଇ କାଲ ମୁହାଁ ନାଇଁ ଚିହ୍ନୁଛେ। ଶୁନୁଛୁ ନନା? କାଣା କେ ଚିହ୍ନବୁ ଗୋ? ଗୁଆଁ, ଗୁଆଁ, କାନେ ହାତ ଦେ, ତତେ ହେଟା କେନ୍ତା କରଛେ ବୋଲିକିରି? ଆଗ ତ ହେଡ଼କି ହେଡ଼କି ଥିନୁ। ହଁ। ଏବେ ଗୋ ଗୋ ଖା ହେଇଗଲାନ, ମୁଇଁ କେନ୍ତା ଥିନି? ହେତି ଲାଗି ମାମୁଁ, ହଁ। ତୁଇ ନାଇଁ ଜାନି ପାରୁଛୁ, କାଁଥି ଲାଗି ଜାନଛୁ? ଆଗ କେନି ଜାନି ମୁଇଁ ତୁତି ସଜନୀ ଗୋ। ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ବିଶ୍ୱାସ କର ତୋର ମୂର୍ଖା ବସ। କାଁ କରି ଅବିଶ୍ୱାସ କରୁଥିବୁ? ହଁ ଦେ, ଇଟା ବଡ଼ ଛୁଆ ବଇଛେ ଆର୍ ସାଡ଼େ ଦେଖୁଛୁ ସାନ ଛୁଆ ଅଛେ। ହଏ। ଉତରାବା ନାଇଁ। ଯେ ମାମୁଁ ଗୋ, ଆଗ କେନି ଜାନି ମୁଇଁ ଦୁତି ସଜନୀ ଗୋ, ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ହେଥିର୍ ଲାଗି ଏଡ଼େ ଖକଲ ହେଇଛୁ ଗୋ, ଖକଲ ବସନେ ଧନ୍ଦଲ। ଏ ବାବୁ, ତୋର ଭେନେ କେ ଦେଖଲୁ କାଁ, ପଲଉଛେ କାଁ? ହଏ ରେ, ପଲାଲା। ଯେ ମାମୁଁ ଗୋ, ଆଗ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ଆଗୋ ଶୁଣ ସତୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସତୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। କାଣା କେ ଶୁନବାର ମା, ଯାଇକରି ଚେୟାରରେ ବସିଛେ ଆର୍ ତୁମ ପୁଣି ନାଇଁ ଝୁମରି ଦେଇଛେ। ଆମର୍ ନନୀ। ନନୀ କାଁ? କାଇଛି ସେ? ତମର ଅପନେ। ଓ, ସେ ତାକୁ ଦେଖୁଛି। ସେ ସୁଶାନ୍ତ କେ ଦେଖ। ଇଏ ମାଗୋ। ମାମୁଁ, ସତ୍ୟ, ତ୍ରେତୟା, ଦ୍ୱାପର, କଲି, ମୋର୍ ଚାରି ଯୁଗର୍ ନାଁ ଗୁଟ ଗୁଟ କରି ଖିନ୍ ଖିନ୍ କରି କହି ଦଉଛେ। ହଁ। ପାଞ୍ଚ କାନ ରୁକି ତ ଦେବୁ, ଦେବୁ, ଆର୍ ନାଇଁ ରୁକି ଦେଲେ କୁଟମି ନ କାଲ ମୁହାଁକେ। ଏ ବାତି, କୁଟବୁ ଯେ ମୁଇଁ ରୁକି ଦେମି। ନାଇଁ ରୁକି ଦେଲା ବଇନି ରେ ପାନ୍ଥ ତ। ଓହୋ, ନାଇଁ, ନାଇଁ, ରୁକି ଦେମି। ଯେ ମରଣ ହରିଆ, ଇ ମରଣ ହରିଆ ବସି। ଯେ ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ପିଲା? ତାରପରେ ଆଇବା ଦ୍ୱିପହର। ତାରପରେ ଆଥୁତରା ପହର। ନାତି ନାତେନ୍ ଦେଖଲାନ ରେ ଆଉ ତୋର ଫେନେ। ଦ୍ୱାପର କେନ୍ଟା ଆର୍ ଦ୍ୱିପହର କେନ୍ଟା ନାଇଁ ଦେଖୁଛି, ଜାନୁଛୁ? ଦ୍ୱାପର ଯୁଗ ବଲବୁ। ଓହୋ, ଦ୍ୱାପର ଆର୍ ଦ୍ୱିପହର ବୋଲେ ସମାନଟା ନାଇଁ? ଏକାଟା। ମାମୁଁ, ହେନ୍ତା ନାଇଁ। ହଁ। ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଛାଏଁ ଛାଏଁ, ମୁଇଁ ତ ଚାଲି ଆସେ ଛାଏଁ ଛାଏଁ। ଦେଖୁଛୁ, ଦେଖଲୁ ନନା, ତୁଇ ହସୁଛୁ, ଇ କାନ ମୁଆଁ କେନ୍ତା ହଉଛେ? ହେନ୍ତା ନାଇଁ ରେ କାଲ ମୁଆଁ, ମୁଇଁ ବୁଢ଼ା ବୁଢ଼ୀଲୁ। ଛି, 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 ଛି। ଇ କେନ୍ତା କରି ଘର ସଂସାର କରୁଥିବା ବସ। ଆ ଦେଖିଆ, ଦେଖିଆ, ଦେଖିଆ। ତୁଇ ଯେନ୍ତା ପଲାଲୁ, ପଲାଲେ ରେ, ଢୁଲିଆ ପଲାଲା ବୋଇଲେ ଦେଖ, ଘର ଲୁକେ ଡଁଡ଼ ଦେଖି ଯାଇଛନ୍ ବୋଲୁଥିବେ କାଁ ଯେ। ଲାଙ୍ଗ ହେଇ ପଡ଼ିଛେ। ହେଲେ ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ନାଇଁ ପଛେ ଦେଖବୁ, ଲାଙ୍ଗ ହେଇ ପଡ଼ିଦେବୁ, ଜାଗା ନାଇଁ ଛାଡ଼ବୁ। ଲାଙ୍ଗ ହେଇ ପଡ଼ିଦେବୁ ଆର୍ ହେ ମୋର୍ ବଡ଼ ମା ଡଗର ଶୋଇ ଦେଇଥିବୁ। ହଏ ଗୋ, ଆଗା ନା, ଆଗା। ଇଏ ବୁଆ ଗୋ, ଶୁଇଛୁ ଗା ଗୋ ତୁଇ। ହେ ମାମୁଁ ଗୋ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମାମୁଁ, ମତେ କେନ୍ତା ମୋର୍ ନାଁ ଗାଁ ପଚରାଲୁ, ହଁ। ତତେ ବି କଥାଟେ ପଚରାମି ବୁଝେ ମାମୁଁ ଗା। ମତେ ଫେର୍ କାଣା ପଚରାବୁ ମୋର୍ ଭେଞ୍ଜିକୁ? ନା ଗୋ, ଡରିଛୁ? ନି ଡରୁ। ଏରା ପିଲା ହେଇ କେନ୍ତା ଡରୁଛେ ଦେଖୁଛ? ବା, ଏରା ପିଲା ବୋଲେ ତାର ଜୀବନ ନାଇଁ ନ ଭାଲ। ମା ଗୋ, ହା ଦେ ଆମର ସୁଶାନ୍ତକେ ପଚରା, କେନ୍ତା ଡରସନ୍ ଯେ। ଯେ ମାମୁଁ, ହେନ୍ତା ନି, ହଁ। ହେ ଦେଖ ତ କିଏ ଗୁଟେ ଯେ ମତେ ଦୁତି, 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 ଦୁତି ବୋଲି ଡାକ ଦେଉଛେ। ହେଟା? ହଏ। ଆର୍ କିଏ ରେ ମା, ସୁଶାନ୍ତ ନ। ଏ ତ ଝୁମରି ପଡଲେ ନା ଗୋ ଆମର ଗୁସିଆ। ହେ ଡାକ ଶୁନି କରି ମୋର ଛାତି ନୟ ନୟ ଥୁନି ଯାଉଛି। ଏ ମାନେ ଥୁକି ହେଲୁ। ଥୁକି ଦେଲେ ଡର ଛାଡ଼ସି। ମାରେ କେ ପଟପାଟ। ହଁ, ଜହାନେ ଥୁକି ହ। ଆଇଁ? ଯେ ମାମୁଁ, ଜାନିଛୁ ବେଲେ କହିଦେ, ଓଇ ଜିନିଷଟେ ଦେମି। କାଣା ଦେବ? କାଣା ପାଇମି, କାଣା ଦେମି? ଯେନ୍ ଡାକିଛନ୍ ଆମର ସୁଶାନ୍ତ ଭାଇ, ହଁ। ତାଙ୍କୁ କହେମି, ଜୁହାର ମୁଡ଼ିଆ କରମି ଆର୍ ସକାଲୁ ଖୁଲାଟା ଦୁଇଟା ମଗେଇ ଦେମି। ନାଇଁ, ନାଇଁ, ପିନ୍ଟେ ଦେଇଦେ। ଆଁ? ପିନ୍ଟେ ଦେଇଦେ। ଢୁଲିଆକେ ଦେବେ, ମୁଇଁ ଜାନିନି ନ। ନାଇଁ ଗୋ, ତତେ ଏଇଟାକେ ଦେଇଦେବ। ନାଇଁ ଗୋ, ଏ ବିଚରାର କିଏ ନାଇଁ ଗୋ, ମୋର୍ ତ ଛୁଆ ପିଲା ବଡ଼ ବଡ଼ ହେଲେନ, ମୁଇଁ ନାଇଁ ନେଲେ ବି ଚଲବା ନା ରେ। ହଁ, ଯେ ମାମୁଁ, ସତେ ନାଇଁ ଜାନି କାଁ ଗୋ? ନାଇଁ ମା। ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନମାଲି। ହଁ, ହଁ। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ଆର୍ କିଏ ଡାକବା? ଆଁ? ଓହୋ, ଲାଷ୍ଟଟା ବୋଲଛି ତ। ଉଠିକିରି ପଲାଲେ କାଁ ଯେ ହେଟା। ଯେ ମାମୁଁ, ତୋର ବଡ଼ଟାକେ ଧର। ହଏ। ଆର୍ ସୁଲିଆ ଡଙ୍ଗର ତଲେ ହି ମାରୁଛେ ବିଜଲି ଗୋ ମୋର୍ ଧନମାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ଡାକି ଡାକି ପଲାଉଛୁ। ଆଜିର୍ ବେଲା ବେଲକେ ଦେଖ ତ ସେ ଅହଙ୍କାର କଲା ମିତାନ। ବାଦଲ ବି ଘେଟ ଘେଟେଇ ଆନିଥିଲାନ। କାହିଁ ଦେଖିଲା ଭଟ ଭଟେଇ ଆନୁଛେ। ମୁଇଁ ତ ଆଶା ଛାଡ଼ିଥିଲି ନ, ଆଜି ଆର୍ ନାଇଁ ହୁଏନ। ହେବା ବୁଝଲି। ମୋର୍ ଆଖି ଝୁମରା ନାଇଁ ବେଲାକେ ଜାନଛୁ। ହଁ, ହଁ। ଆଜି ଗଲା ରେ 4000 ଟଙ୍କା ଭରିଥିଲି। ହଁ। ଯେ ମାମୁଁ ଗୋ, ଆର୍ ଛୁମକୁ ଛୁମା ପରି ବାଜା ଲୁଗା ହେଇଗନି ଗୋ ମୋର୍ ଧନମାଲି। ଆର୍ ଛୁମକୁ ଛୁମା ପରି ବାଜା ଲୁଗା ମରିଗନି ଗୋ ମୋର୍ ସୁନା ତାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୁତି ଦୁତି ବୋଲି, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ରତରେ କାର ମୁହାଁ ମୋର୍ ଅଣ୍ଟା ଚିଉଁଛେ ଯେ ମୁଇଁ ଉଠି ବସି ନାଇଁ ପାରବାର୍ ବୁଆ। ଅଣ୍ଟାରେ ଇନା ସେନା ହେଇଛୁ। ମାମୁଁ ଗୋ, ଆଗ କଲି ଟୁଣା କଲି ସୁରତି ପୂଜା କର ତ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଆସ ଦୁତି ଆସ। ଆର୍ କଲି ଟୁଣା କଲି ସୁରତି ପୂଜା କର ତ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଆସ ଦୁତି ଆସ। ମୋର୍ ବିପିନ ବୋଲେ ଜାନିଲ ମୁଇଁ ବିଶ୍ଵ ବନମାଲି ଗୋ ମୋର୍ ସୁନା ତାଲି। ହେ ବିପିନ ବୋଲେ ଜାନିଲ ମୁଇଁ ବିଶ୍ଵ ବନମାଲି ଗୋ ମୋର୍ ସୁନା ତାଲି। ମତେ କେ ଡାକୁଛେ ମା, ମତେ କେ ଡାକୁଛେ ଗୋ, କେ ଡାକୁଛେ ଦୁତି ଦୁତି ବୋଲି, ଆର୍ କେ ରଡୁଛେ ଦୁତି ଦୁତି ବୋଲି। ସତ୍ କହେବାକେ ଗଲେ ମାମୁଁ, ଇନେ ମୋର୍ ଚିହ୍ନାର କେ ଜନାର ଯାର୍ କେ ଡାକି ଦେବା ନା। ହେ, ହେମାନେ ଡାକୁଛନ୍ ଯେ। ମୁଇଁ ନାଇଁ ଆଇଥିବ ବୋଲୁଥିନି। ନାଇଁ ଗୋ, ଆଇଛନ୍, ତମକୁ ଛାଡ଼ିଦେବେ। ଆଗ କିଏ କିଏ ଆଇଛ? ସଭେ ଆଇଛ? ସଭେ ଯାକ। ଛାଡ଼ ନାଇଁ, ସମକୁ ଧରିକିରି ଆଏସନ୍। ଓଏ, ଛୁଆ। ଆଗା ଉଲଗିଟେ ହଉଛନ୍। ଯେ ମାମୁଁ, ହେ ଗୋପପୁରର ଛୁଆ ବାବୁ, ବୁନ୍ଦେ ବାବୁ, ଥୁପେ ବାବୁ, ଇଥିବା କାଁ ମାମୁଁ ଗା। ବୁନ୍ଧେ ବାବୁ, ଥୁପେ ବାବୁ, ଛୁଆ ବାବୁ ବୋଲଛୁ। ଏଡ଼କି ବାବୁ ବନି ରେ କାର ମୁଇଁ। ଆରେ ଏଡ଼କିଟେ ହେଲାନୁ ନି ବୁଲତୁ। ଆର୍ କାଁ ବନି ଗୋ, ଆଗ ନା ଶୁନୁଛୁ? ନେ ଝୁମରି, ଯେ ଚାଲ୍ ଯିମା ଚାଲ୍। ଯିମା? ହଁ, ଚାଲ। ଆର୍ ଯଦି ନାଇଁ ଡାକି ବୋଇଲେ ଆମ ହେ ବାସୁନା ଟିକେ ଛାଡ଼ି ଦେବୁ। କେନ୍ ବାସୁନା? ଏ ଦେ, ଦେ। ବୁଆ, ତମର ବାରସୁନକେ କିଏ ଯିବା ମା? କେନ୍ତା? ମୁଇଁ ଯେନ୍ତା ଆନି ଏଡ଼କି ଏଡ଼କି ପିଲାତି ଅଛନ୍। ପିଲାତି କି ବିଲାତି? ହଟାନ କାଣା? ଛି, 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 ଛି। ଚାଲ୍ ଯିମା ଚାଲ୍। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ।